ଜୁହାର, ମୁଇଁ ଆଶୁତୋଷ ମହାପାତ୍ର, କୋଶଲ ଷ୍ଟଡି ସେଣ୍ଟରର ୟୁଟ୍ୟୁବ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେଁ। 18 ସେପ୍ଟେମ୍ବରର କରେଣ୍ଟ ଆଫେୟାର ଦେଖୁଁ, 18th September current affair, ଗୁରୁବାର। ଠିକ୍ ହେ। Question number 1. Which date is celebrated as World Bamboo Day? World Bamboo Day ଗୁଟେ କାଏଁଥିର୍ ଲାଗି ସେଲିବ୍ରେଟ ହେଲା, ଏଟାକେ ବୁଝୁଁ। ୱାର୍ଲଡ ବ୍ୟାମ୍ବୁ ଡେ କାଏଁଥିର୍ ଲାଗି ସେଲିବ୍ରେଟ କରାହେଲା? ଆମର ପାଖେ ଯେତେ ବି ନ୍ୟାଚୁରାଲ ରିସୋର୍ସ ଅଛେ, ସେ ନ୍ୟାଚୁରାଲ ରିସୋର୍ସକେ ଆମେ ଦୁଇଟା ପାର୍ଟରେ ଡିଭାଇଡ କରସୁଁ। ଗୁଟେ ପାର୍ଟ ହେଲା ଯେ ରିନ୍ୟୁଏବଲ ନ୍ୟାଚୁରାଲ ରିସୋର୍ସ, ଆଉ ଗୁଟେ ପାର୍ଟ ହେଲା ଯେ non renewable natural resource. Bamboo ଯେନ୍ଟା ଗୁଟେ ଏନ୍ତା ରିସୋର୍ସ ହେ, ଯେନ୍ଟା କି ଆମେ ଚାହେଲେ ଉଗେଇ ପାରମା, ତ ଏଟାକେ ରିନ୍ୟୁଏବଲ ନ୍ୟାଚୁରାଲ ରିସୋର୍ସ ବୋଲି କହା ହେଇ ପାରବା। ଆଉ ଇ ଯେନ୍ ବ୍ୟାମ୍ବୁ ଅଛେ, ସେ ବ୍ୟାମ୍ବୁର ଗ୍ରୋଥ ସ୍ପିଡ ଯେନ୍ଟା ନର୍ମାଲି ଜେନେରାଲ ଗଛ ମାନଙ୍କରନୁ ବହୁତ ଅଧିକା ହେ। ଆଉ ତାକେ ଜେନେଟିକାଲି ମୋଡିଫାଏ କରି କରି ବହୁତ କିଛି ଜିନିଷ ବି କରି ହେସି। ତ ହେଥିର୍ ଲାଗି ଆମେ ଯେନ୍ National Bamboo, sorry, World Bamboo Day United Nation serve କରବାରଟା ଷ୍ଟାର୍ଟ ହେଲା ଅର୍ ୟୁନାଇଟେଡ ନେସନ ଅବଜର୍ଭ କରବାରଟା ଷ୍ଟାର୍ଟ ହେଲା, ହେଟାକେ 18th ସେପ୍ଟେମ୍ବରକେ ଏମ୍ଫାସାଇଜ କରାହେଲା। 18 ସେପ୍ଟେମ୍ବରରେ ସେଲିବ୍ରେଟ କରାହେସି ସବୁ ବର୍ଷ ୱାର୍ଲଡ ବାମ୍ବୁ ଡେ। ଆଉ ଇଥର ଯେନ୍ 2025ରେ ୱାର୍ଲଡ ବାମ୍ବୁ ଡେର ଥିମ୍ ଯେନ୍ଟା, ହେ ଥିମ୍‌କେ ଆମେ ଲେଖିକରି ରଖିଦେଇଥାଉଁ। ଥିମ୍ ହଉଛେ next generation bamboo, next generation bamboo, comma ଦେଇକରି ଲେଖମା solution, innovation and design, solution, innovation and design. Solution, innovation and design. This is the theme for World Bamboo Day 2025. ଠିକ୍ ହେ। Then question number 2କେ ଯାଉଁ। What is the rank of India in Global Innovation Index? Global Innovation Index, କିଏ ଆମର ଗ୍ଲୋବାଲ ଇନୋଭେସନ ଇଣ୍ଡେକ୍ସ ଆକ୍ଚୁଆଲିରେ ପବ୍ଲିଶ କରସି, ହେଟା ଆମକୁ ପହଲା ଜାନବାର ଦରକାର ହେ। ଯେନ୍ GII index ଅଛେ, GII 2025 ଅଛେ, ସେ GII 2025ଟା ପବ୍ଲିଶ କରବାର ଲୋକ ହେଲା World Intellectual Property Organization, WIPO, WIPO, World Intellectual Property Organization। ଏଟାକେ ଲେଖି ଦେଇଥାଉଁ, କିଏ ପବ୍ଲିଶ କରସି ବି ପଚରି ଯାସି। ୱାର୍ଲଡ Intellectual Property Organization, Property Organization। ଆଉ ସେ ଯେନ୍ WIPO ସବୁ ବର୍ଷ ଗ୍ଲୋବାଲ ଇନୋଭେସନ ଇଣ୍ଡେକ୍ସ ପବ୍ଲିଶ କରସି, ଆମର ଇଣ୍ଡିଆର ରାଙ୍କ ଜାନବାର ଆଗରୁ କିଏ ଅଛନ୍ ଯେନ୍ ମାନେ କି ଇନୋଭେସନରେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ରାଙ୍କ ପାଇଛନ୍, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ରାଙ୍କ ପାଇଛନ୍, ସେଟାକେ ଯଦି ଧରା ହେବା ବେଲେ ଫାର୍ଷ୍ଟ ରାଙ୍କ ବାଲା କଣ୍ଟ୍ରି ହଉଛେ ସୁଇଜରଲ୍ୟାଣ୍ଡ, ସୁଇଜରଲ୍ୟାଣ୍ଡ। ଆଉ ସୁଇଜରଲ୍ୟାଣ୍ଡର ପରେ ହେବା ସ୍ୱିଡେନ, ସୁଇଜରଲ୍ୟାଣ୍ଡର ପରେ ହେବା ସ୍ୱିଡେନ, ଆଉ ଥାର୍ଡରେ ହେଟା ହିଁ ଗ୍ଲୋବାଲ ଲିଡର ଯିଏ କି ୟୁନାଇଟେଡ ଷ୍ଟେଟ୍ସ ଅଫ ଆମେରିକା। ଇ ତିନଟା ରାଙ୍କର ପରେ ଇଣ୍ଡିଆର ରାଙ୍କ ଯେନ୍ଟା ହେଟା 38th rank. ତ 38th rank ଯେ ହେଟା ଇଣ୍ଡିଆ ପାଇଛେ, ଆଉ ଇଣ୍ଡିଆର 38th ରାଙ୍କଟା, 2020ରେ ଇଣ୍ଡିଆକେ ଯେନ୍ 48th rank ମିଲିଥିଲା, ଆମେ 5 ଇୟରରେ କାଫି ଇମ୍ପ୍ରୁଭ, 10 ସ୍ପଟ ଏବଭ ଚଢ଼ି କରି ଯାଇଛୁ, 10 ଷ୍ଟେପ ଅଧିକା ଲ୍ୟାଡରରେ ଚଢ଼ି କରି ଯାଇଛୁ ଇନୋଭେସନର ବୋଲି ଆମେ କହିପାରମା। ଠିକ୍ ହେ। Then question number 3 is, which of the following refers to geothermal energy? Geothermal energy କାଣା ଏ? ଜିଓଥର୍ମାଲ ଏନର୍ଜି ବେଲେ ହଉଛେ, ଜିଓ ମିନ୍ସ ଆର୍ଥ, ଥର୍ମାଲ ବେଲେ ହଉଛେ ହିଟ। ତ ଆର୍ଥର ଭିତରେ ହିଟ ଅଛେ, ଆର୍ଥର ଭିତରେ ଅର୍ ଇଣ୍ଟେରିୟର ଅଫ the ଆର୍ଥରେ ହିଟ ଅଛେ। କାଏଁଥିର୍ ଲାଗି ଆମର ଯେନ୍ କୋର ଅଛେ, ଏଟା ସଲିଡ ହେ, ତାର ଉପରେ ଲିକ୍ୱିଡ ମାଗମା ବାଲା ମେଣ୍ଟଲ ଅଛେ, ମେଣ୍ଟଲର ଉପରେ କ୍ରଷ୍ଟ ଅଛେ ନା। କୋର ଭିତରେ ବି ଲିକ୍ୱିଡ ଆଉ ସଲିଡ କୋର ଭିତରେ ଗୁଟେ ବଲଟେ ଅଛେ, ଯେନ୍ଟା କି ଜିଓ ମ୍ୟାଗ୍ନେଟିଜମର ଲାଗି ରେସ୍ପନ୍ସିବଲ ଏ। ତ ଜିଓ ମ୍ୟାଗ୍ନେଟିଜମ ଆଉ ଜିଓ ଥର୍ମାଲ, ଜିଓ ଅର୍ ଆର୍ଥର ଯେନ୍ ମ୍ୟାଗ୍ନେଟିକ ଫିଲ୍ଡ ଅଛେ, ଏଟାକେ ଜିଓ ମ୍ୟାଗ୍ନେଟିଜମ ବୋଲି କୁହାହେବା, ଆଉ ଆର୍ଥ ଭିତରେ ଯେନ୍ ହିଟ ଅଛେ, ଏଟାକେ ଜିଓ ଥର୍ମାଲ ବୋଲି କୁହା। ଯେନ୍ ଆର୍ଥ ଭିତରେ ହିଟ ଅଛେ, ସେ ହିଟରେ ଆମେ ଜେନେରାଲି ଦେଖିଛୁଁ, ଗୁଟେ ଗୁଟେ ନ୍ୟାଚୁରାଲ ହଟ ସ୍ପ୍ରିଙ୍ଗ ଥିସି, ନ୍ୟାଚୁରାଲ ହଟ ସ୍ପ୍ରିଙ୍ଗ ଥିସି। ଆମର ଇନ ପାଖେ ଆଖେ ହଟ ସ୍ପ୍ରିଙ୍ଗ କେନ୍ଟା ଏ? ପାତାଲ ଗଙ୍ଗା। ଯାଇଛୁ ଆମେ ନୂଆପଡ଼ା ଡିଷ୍ଟ୍ରିକ୍ଟ, ପାତାଲ ଗଙ୍ଗା ଯେନ୍ଟା, ହେଟା ଗୁଟେ ହଟ ସ୍ପ୍ରିଙ୍ଗ ଏ, ଖରିଆର ପାଖେ ଅଛେ। ତାପରେ ବରହମପୁର ପାଖେ ଗୁଟେ କଳିଙ୍ଗା ଘାଟିରେ ବି ଅଛେ, କଳିଙ୍ଗା ଘାଟିରେ ବି ଅଛେ। ତ ଏନ୍ତା ଯେନ୍ ହଟ ସ୍ପ୍ରିଙ୍ଗ ମାନେ ଥିସି, ସେଟା ହଉଛେ ଆର୍ଥର ଇଣ୍ଟେରିୟରର ହିଟ ଲାଗି ପାଏନ୍ ଗରମ ହେସି, ଆଉ ପାଏନ୍‌ର କିଛି ଗୁଟେ ଯଦି ରାସ୍ତା ମିଲିଯିବା ସେଟାକେ କ୍ୟାପିଲାରି ଆକ୍ସନର ହିସାବେ ସେ ପାଏନ୍ ବାହାରକେ ବାହାରିସି। ମିନ୍ସ ଆର୍ଥ ଭିତରେ ପାଏନ୍ ଗରମ ହେଇକରି ରହି ପାରବା। ତ ଆର୍ଥ ଭିତରେ ଯେନ୍ ପାଏନ୍ ଗରମ ହେଇକରି ରହି ପାରବା, ସେ ପାଏନ୍ କେ ୟୁଜ କରି କରି ଯଦି ଆମେ ଏନର୍ଜି ପ୍ରଡ୍ୟୁସ କରୁଛୁ, energy means mainly electricity, electrical energy, ତ using heat of earth's interior to produce energy, A is the right answer. ଠିକ୍ ହେ। Then question number 4 is the National Energy Conservation Awards. National Energy Conservation Award କିଏ ଦେସି ବୋଲି କରି ପଚରୁଛେ, କିଏ ଆନାଉନ୍ସ କରସି ବୋଲି ପଚରୁଛେ। The Ministry of New and Renewable Energy ର ଅଣ୍ଡର ରେ ଅଛେ ବ୍ୟୁରୋ ଅଫ ଏନର୍ଜି ଏଫିସିଏନ୍ସି। ଇ ବ୍ୟୁରୋ ଅଫ ଏନର୍ଜି ଏଫିସିଏନ୍ସି କାହାର ଅଣ୍ଡର ରେ ଅଛେ? Ministry of New and Renewable Energy, New and Renewable Energy। ଆଉ ସେ ଭିତରେ ଆମର ଅଛେ ନ୍ୟାସନାଲ, ସରି, ଆମର ବ୍ୟୁରୋ ଅଫ ଏନର୍ଜି ଏଫିସିଏନ୍ସି। ଆଉ ବ୍ୟୁରୋ ଅଫ ଏନର୍ଜି ଏଫିସିଏନ୍ସି ଯିଏ, ସେ National Energy Conservation Award or NECA Award announce କରସି ସବୁ ବର୍ଷ। ଠିକ୍ ହେ। Then question number 5 is, which year ILO founded as International Body of Labours, Body for Labourers? ILO ବେଲେ ହଉଛେ International Labour Organization, International Labour Organization। ଆଉ ଇଣ୍ଟରନ୍ୟାସନାଲ ଲେବର ଅର୍ଗାନାଇଜେସନ ଯେନ୍ଟା ସବୁ କଣ୍ଟ୍ରିରେ ଅର୍ଗାନାଇଜେସନ, ସବୁ କଣ୍ଟ୍ରିରେ ଯେନ୍ ଲେବର ଫୋର୍ସ ଅଛନ୍, ସେ ଲେବର ଫୋର୍ସ ର ଦେଖା ଚାହାଁ କରବାର ଲାଗି ଅର୍ ତାଙ୍କର ରାଇଟ୍ସ ର ଲାଗି ବୋଲି କାମ କରସି। ଆଉ ସେ ଯେନ୍ ILO ଅଛେ, ଇଣ୍ଟରନ୍ୟାସନାଲ ଲେବର ଅର୍ଗାନାଇଜେସନ, ସେ ଏଷ୍ଟାବ୍ଲିଶ ହେଇଥିଲା 1919 ରେ, 1919 ରେ। ଯଦି ପଚରାଲା ଇତାର ହେଡକ୍ୱାର୍ଟର କେନୁ ଅଛେ, ହେଡକ୍ୱାର୍ଟର ଅଛେ ଜେନେଭା, ସୁଇଜରଲ୍ୟାଣ୍ଡ ରେ। ଯେନ୍ ବି ବଡିର ଆଗାଡେ ଇଣ୍ଟରନ୍ୟାସନାଲ ଲାଗିଛେ, ସେଟା ଜେନେଭା, ସୁଇଜରଲ୍ୟାଣ୍ଡ ରେ ହେବାର ଚାନ୍ସ ବହୁତ ଅଧିକା ଥିସି। ୟୁନାଇଟେଡ ଯେନ୍ଟା ଲାଗିଛେ, ହେଟା ବାହାରେ ଇଆଡେ ସିଆଡେ ଥିସି। ଠିକ୍ ହେ। ୟୁନାଇଟେଡ ଯେନ୍ଟା ଲାଗିଛେ, ମୋଷ୍ଟଲି USA ରେ ରହେବାର ଚାନ୍ସ ଅଧିକା ଥିସି। ତ ଜେନେଭା, ସୁଇଜରଲ୍ୟାଣ୍ଡ ଯେନ୍ଟା ଅଛେ, ହେଟା 1919 ରେ ILO form ହେଇଥିଲା। Then, who of the following honored with the ASME Holley Medal? ଏବେ ASME କାଣା ଏ? For engineering leadership. ASME ହଉଛେ ଆମେରିକାନ ସୋସାଇଟି ଅଫ, ଲେଖି ଦେଇଥାଉଁ, American Society of Mechanical Engineering, Mechanical Engineering। ଆଉ ଇ ବର୍ଷର ଯେନ୍ ମେକାନିକାଲ ଇଞ୍ଜିନିୟରିଂ ଅଛେ, ସେ ମେକାନିକାଲ ଇଞ୍ଜିନିୟରିଂ ର ଯେନ୍ ଆୱାର୍ଡ ଅଛେ, ସେଟାକେ ହୋଲି ମେଡାଲ ବୋଲି କୁହାହେସି। ସବକରନୁ ବଡ ଆୱାର୍ଡ ଏ ଇଞ୍ଜିନିୟରିଂ ଲିଡରସିପ ରେ ୱାର୍ଲଡ ର। ଆଉ ସେ ଯେନ୍ ASME Holi ମେଡାଲ ଅଛେ, ଇ ବର୍ଷ ଇଣ୍ଡିଆର ବାବା କଲ୍ୟାଣୀ, ବାବା କଲ୍ୟାଣୀ ଗୁଟେ କନଷ୍ଟ୍ରକ୍ସନ ଜିଏଣ୍ଟ, ତାଙ୍କୁ ଦିଆ ହେଇଛେ। ଆଉ ଇ ଯେନ୍ ହୋଲି ମେଡାଲ ଅଛେ, ସେ ହୋଲି ମେଡାଲଟା ଏଷ୍ଟାବ୍ଲିଶ ହେଇଥିଲା 1924 ରେ, 1924 ରେ। ଆଉ American Society of Mechanical Engineering 1920 ରେ ଏକ୍ଜିଷ୍ଟେନ୍ସ କେ ଆଇଥିଲା। ଠିକ୍ ହେ। ତ ହୋଲି ମେଡାଲ ସୋର୍ ରଖମା, ହୋଲି ମେଡାଲ ହଉଛେ ମେକାନିକାଲ ଇଞ୍ଜିନିୟରିଂ ରେ ଏକ୍ସେଲେନ୍ସ ଲାଗି ଅର୍ ଇଞ୍ଜିନିୟରିଂ ଲିଡରସିପ ରେ ଏକ୍ସେଲେନ୍ସ ଲାଗି ଦିଆ ହେଇସି ୱାର୍ଲଡ ୱାଇଡ। ଠିକ୍। Then question number 7 is the Hathei Chili Festival. Hathei Chili Festival, Hathei Chili Festival କାଣା ଏ? ଇଟାକେ ସିରାରାଖଙ୍ଗ ହାଥେଇ ଚିଲି ଫେଷ୍ଟିଭାଲ ବୋଲି ବି କୁହାହେସି। ସିରାରାଖଙ୍ଗ ହାଥେଇ ଚିଲି ଫେଷ୍ଟିଭାଲ ବୋଲି ବି କୁହାହେସି। ଆଉ ଇଟା ଗୁଟେ ଟାଇପ ର ଚିଲି ଏ, ଯେନ୍ଟା GI tagged chilli ବୋଲି କରି କୁହାହେବା, ଜିଓଗ୍ରାଫିକାଲ ଇଣ୍ଡିକେସନ ଅଛେ। ଆଉ ସେ ଜିଓଗ୍ରାଫିକାଲ ଇଣ୍ଡିକେସନ ଚିଲି କେନୁ ଅଛେ? ମଣିପୁର ରେ ମିଲସି। ଆଉ ଇ ଯେନ୍ ସିରାଇଖଙ୍ଗ ହାଥାଇ ଚିଲି ଫେଷ୍ଟିଭାଲ ର 14th edition, 14th edition ଟା ସେଲିବ୍ରେଟ ହେଇଯାଇଛେ ମଣିପୁର ରେ। ଆଉ ସେ ସେଲିବ୍ରେସନ ରେ ତାର ଇମ୍ପୋର୍ଟ କେ ଆଉ ତାର recognition all over the world କେ ଏଷ୍ଟାବ୍ଲିଶ କରବାର ଲାଗି ବୋଲି ପ୍ରୟାସ କରା ହେଇଥିଲା, ଠିକ୍ ହେ, ବାଇ government. Then, question number 8, who wins the Duleep Trophy 2025? Duleep ସାଜି, ଦୁଲୀପ ସାଜି ଗୁଟେ, ଦୁଲୀପ ସାଜି, ଏନ୍ତା ଟାଇପ ର କାଣା ଗୁଟେ ତାକର ନା, ଦୁଲୀପ ସିଂ ଜି ବୋଧେ ଲାଗୁଛେ, ଦୁଲୀପ ସିଂ ଜି, SINGH କାଟି ଦେସି, ଦୁଲୀପ ସିଂ ଜି, ଦୁଲୀପ ସିଂ ଜି ବୋଲି ଗୁଟେ ସ୍ପୋର୍ଟସ ପର୍ସନ ଅର୍ କ୍ରିକେଟର ଥିଲେ। ସେ ଦୁଲୀପ ସିଂ ଜି ଙ୍କର ସ୍ମୃତିରେ ଦୁଲୀପ ଟ୍ରଫି ସବୁ ବର୍ଷ ଖେଲା ହେସି। ଆଉ ଇଥରର ଯେନ୍ ଦୁଲୀପ ଟ୍ରଫି ଅଛେ, ସେ ଦୁଲୀପ ଟ୍ରଫି କିଏ ଜିତଲା ବୋଲିକରି ପଚରୁଛେ। ଦୁଲୀପ ଟ୍ରଫିର ଫାଇନାଲ ମ୍ୟାଚ୍ ଯେନ୍ ଥିଲା, ହେଟା ସେଣ୍ଟ୍ରାଲ ଜୋନ ଆଉ ଦୁଲୀପ ଟ୍ରଫିର final match Central Zone versus South Zone ଥିଲା। ହଁ, Central Zone versus South Zone ଥିଲା। ଆଉ ସେ ଯେନ୍ ସେଣ୍ଟ୍ରାଲ ଜୋନ ଆଉ ସାଉଥ ଜୋନ, ସେଣ୍ଟ୍ରାଲ ଜୋନର ଯେନ୍ ଇଏ ଥିଲା ରଜତ ପତିଦାର, ସେଣ୍ଟ୍ରାଲ ଜୋନର କ୍ୟାପ୍ଟେନ ଯେନ୍ଟା ଥିଲେ, ସେ ଥିଲେ ରଜତ ପତିଦାର, ରଜତ ପଟିଦାର। ଆଉ ସେ ରଜତ ପଟିଦାରଙ୍କର ଅଣ୍ଡର ଗାଇଡେନ୍ସରେ ସେଣ୍ଟ୍ରାଲ ଜୋନ ଇଥରର ଦୁଲୀପ ଟ୍ରଫି ନେଇଯାଇଛେ। ସେଣ୍ଟ୍ରାଲ ଜୋନର ଏଇଟା ଛଅଟା ଥିଲା ବୋଇଲେ ସେଭେନ୍ଥ ଆୱାର୍ଡ, ସେଭେନ୍ଥ କି 17th, seventh award ବୋଧେ ଲାଗୁଛେ। ଏକ୍ଜାକ୍ଟଲି ଟିକେ ଗୁଗଲ କରବାର ଲାଗି ପଡବା, ମତେ ଏକ୍ଜାକ୍ଟଲି ସୋର ନାଇଁ ପଡବାର ଏଟା କେତେ ନମ୍ବର ୱିନ୍ ଏ ସେଣ୍ଟ୍ରାଲ ଜୋନର। କାଏଁ ଯେ ଦୁଲୀପ ଟ୍ରଫି ବହୁତ ଅଧିକା ଥର ସେଣ୍ଟ୍ରାଲ ଜୋନ ନେଇଛେ, ତ ଏକ୍ଜାମିନର ଚାନ୍ସ ଅଛେ କି ଏଟା କେତେ ନମ୍ବର ୱିନ୍ ଏ ସେଣ୍ଟ୍ରାଲ ଜୋନର ବୋଲି ପଚରି ଦେଇ ପାରବା। ଇଣ୍ଡିଆକେ ଟୋଟାଲ ଏନ୍ତା ଡିଭାଇଡ କରାହେଇଛେ, ଏଟା Central Zone, Western Zone, Eastern Zone, Southern Zone, Northern Zone ଆଉ ନର୍ଥ ଇଷ୍ଟର୍ନ ଜୋନ, ଏତ୍କି ଟିମ୍ ଭିତରେ ଦୁଲୀପ ଟ୍ରଫି ଖେଲା ହେସି। Then question number 9 is, Diego Garcia, recently seen in news, is located at? Diego Garcia କାଣା ଏ, ଆମେ ଯେନ୍ ଇଣ୍ଡିଆନ ଓସିଆନରେ ୟୁଏସ୍, ୟୁକେର ପ୍ରେଜେନ୍ସକେ ତ ଆମେ ଫିଲ୍ କରି ଏକା ପାରୁଛୁଁ। ୟୁଏସ୍‌ର ପାଖେ ବି ଆଇଲ୍ୟାଣ୍ଡ ଗୁଡ଼ାଦୁ ଅଛେ, ଯେନ୍ଥିରେ କି ସେ ତାର ନାଭାଲ ଫୋର୍ସକେ ଡିପ୍ଲୟ କରି କରି ରଖିଛେ। ୟୁକେର ପାଖେ ବି ଗୁଡ଼ାଦୁ ଆଇଲ୍ୟାଣ୍ଡ ଅଛେ, ସେ ବି ନାଭାଲ ଫୋର୍ସ ହେନୁ ଡିପ୍ଲୟ କରି କରି ରଖିଛେ। ତ ଆମେ ଆମର ନ୍ୟାସନାଲ ସିକ୍ୟୁରିଟିକେ ଷ୍ଟ୍ରେନ୍ଥେନ କରବାର ଲାଗି ଇଣ୍ଡିଆନ ଓସିଆନର ଇ ଆରବିଆନ ସି କୋଷ୍ଟରେ, କାଏଁ ଯେ ଇଆଡ଼େ ଆମର ପାଖେ ଅଲରେଡି ଆଣ୍ଡାମାନ ନିକୋବରର ଲାଷ୍ଟ ପଏଣ୍ଟରେ ଅଛେ, ବଟ୍ ଲକ୍ଷଦ୍ୱୀପରୁ ଆମେ ହେତ୍କି ଦୂର ତକ୍ ଟାର୍ଗେଟ ନି କରି ପାରବାର till the Cape of Africa। Cape of Africa ତକ୍ ଯେହେତୁ ଟାର୍ଗେଟ ନି କରି ପାରବାର, ଆମେ କାଣା କରଲୁ, ମରିସିୟସର ସାଙ୍ଗେ ଗୁଟେ ଡିଲ୍ କଲା, ଡିଫେନ୍ସ ଡିଲ୍‌ଟେ। ଆଉ ମରିସିୟସର ଗୁଟେ ଆଇଲ୍ୟାଣ୍ଡ ଏରିଆ ଅଛେ ଅର୍ ପ୍ରୋଭିନ୍ସ ଅଛେ, ସେଟାକେ ଛାଗୋସ ଆର୍କିପେଲାଗୋ ବୋଲି କୁହାହେସି। ଛାଗୋସ ଆର୍କିପେଲାଗୋ ବୋଲି କୁହାହେସି। ସେ ଛାଗୋସ ଆର୍କିପେଲାଗୋରେ ଇଣ୍ଡିଆନ ନେଭିର ଗୁଟେ ସାଟେଲାଇଟ ଷ୍ଟେସନଟେ ଏଷ୍ଟାବ୍ଲିଶ କରାହେବା। ସାଟେଲାଇଟ ଷ୍ଟେସନଟେ ଏଷ୍ଟାବ୍ଲିଶ କରାହେବା ବୋଲି ଆମେ ଡିଲ୍ କରିଛୁ। ମୋଦି ଆଜ୍ଞା ଯାଇଥିଲେ ମରିସିୟସ, ଆଉ ମରିସିୟସରେ ଡିଏଗୋ ଗାର୍ସିଆ ବୋଲି ସେ ଜାଗା, ଯେନ୍ ଡିଏଗୋ ଗାର୍ସିଆରେ କି ଇ ଯେନ୍ ଡିଲ୍ ସାଇନ୍ ହେଲା, ଗୁଟେ ସାଟେଲାଇଟ ଷ୍ଟେସନଟେ ଏଷ୍ଟାବ୍ଲିଶ ହେବା ଇଣ୍ଡିଆନ ନେଭିର, ଠିକ୍ ହେ। ଦେନ୍ ତ ଇଣ୍ଡିଆର ଦବଦବାଟା ଇଣ୍ଡିଆନ ଓସିଆନ ରିଜନରେ ଠିକ୍ ଇମ୍ପୋର୍ଟାନ୍ସ ରହେବା ଇଣ୍ଡିଆର, ଆଉ ଇଣ୍ଡିଆକେ ପଚରାବେ ବି ଲୋକ୍, ମାନେ ଖାଲି ୟୁଏସ୍ ୟୁକେକେ ଯେନ୍ ଇହାଦେ ପଚରୁଛନ୍ ସିକ୍ୟୁରିଟି ଲାଗି, ଇଣ୍ଡିଆକେ ବି ସିକ୍ୟୁରିଟିର ଲାଗି ପଚରେଇ ପାରବେ। Then question number 10, last question ଆଜିର। Who authored the book Demography, Representation, Delimitation? Demography, Representation ଆଉ Delimitation, the North South Divide in India. ଆମେ ପଲିଟି ପଢଲା ବେଲେ ବି, ଇକୋନୋମି ପଢଲା ବେଲେ ବି, ମେନଲି ଜିଓଗ୍ରାଫିର ପପୁଲେସନ ବାଲା ପୋର୍ସନ ପଢଲା ବେଲେ ବି, ପୋଷ୍ଟ ଇଣ୍ଡିପେଣ୍ଡେନ୍ସ ଇଣ୍ଡିଆନ ହିଷ୍ଟ୍ରି ପଢଲା ବେଲେ ବି ଇ ଟର୍ମ ମାନେ ଆମର ପାଖକେ ଆଏସି। ରିପ୍ରେଜେଣ୍ଟେସନ ବେଲେ ହଉଛେ Representation of People's Act, delimitation ବେଲେ ହଉଛେ ଯେ ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସିର ସାଇଜ, କେନ୍ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ମନେକର ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସି ଏଡେ ବଡ ଅଛେ, ତାର ସାଇଡରେ ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସି ବରଗଡ଼ର ଅଛେ, ତାରି ସାଇଡରେ ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସି ନୂଆପଡ଼ାର ଅଛେ, ତାରି ସାଇଡରେ କଳାହାଣ୍ଡିର ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସି। ଇ ଯେନ୍ ସାଇଜ ଅଛେ, ଏଟା କେତେ ଲୋକକେ ନେଇକରି, କେତେ ପପୁଲେସନକେ ନେଇକରି ରିପ୍ରେଜେଣ୍ଟ କରାହେସି, ହେଟା ଫିକ୍ସ କରସି ଡିଲିମିଟେସନ କମିଶନ, ଆଉ ହେଟାକେ ହିଁ ଡିଲିମିଟେସନ ବୋଲି କୁହାହେସି। ତ ଇଣ୍ଡିଆରେ ଯେତେବେଲେ ପପୁଲେସନ ରାଇଜ କଲା, ସେତେବେଲେ ଇଣ୍ଡିଆ ଗଭର୍ନମେଣ୍ଟ ଡିସାଇଡ କଲା କି ପପୁଲେସନକେ କଣ୍ଟ୍ରୋଲ କରାହେବା, ଆଉ हम दो हमारे दो ବାଲା ପ୍ରିନ୍ସିପଲ ଚାଲୁ କରାହେଲା। हम दो ବେଲେ ଗୁଟେ ଲୋକକେ ଏକା ବିହା ହେମା, ଗୁଟେ ୱାଇଫ, ମୁଇଁ ଗୁଟେ, ଆଉ ମୋର ଦୁଇଟା ଛୁଆ ମ୍ୟାକ୍ସିମମ୍ ହେଲେ ବେଲେ ଚାର ଜନିଆ ଫ୍ୟାମିଲି, ମାଇକ୍ରୋ ଫ୍ୟାମିଲି, ହେପି ଫ୍ୟାମିଲି ଟାଇପର ରହା ହେବା ବୋଲି କୁହା ହେଲା। ତ ସେ ପପୁଲେସନ କଣ୍ଟ୍ରୋଲର ଯେନ୍ ସବୁ ମେଜର ଥିଲା, ହେଟାକେ ନର୍ଥ ଇଣ୍ଡିଆର ଲୋକ ନି ମାନଲେ। କାଏଁଥିର୍ ଲାଗି? ଗରିବୀରେ ଅଛନ୍। ସାଉଥ ଇଣ୍ଡିଆରେ ଭଲ କରି ଇମ୍ପ୍ଲିମେଣ୍ଟ ହେଇ ପାରଲା। ତ ସାଉଥ ଇଣ୍ଡିଆରେ ଯେତେବେଲେ ପପୁଲେସନ କଣ୍ଟ୍ରୋଲ ହେଇଗଲା, ସେତେବେଲେ ଫିର ଥରେ ଡିଲିମିଟେସନ କମିଶନ ଯେତେବେଲେ ହେଲା, ସେତେବେଲେ ବୋଇଲା କି ସାଉଥ ଇଣ୍ଡିଆକେ ଆମେ କମ ପିପୁଲ୍ସ ରିପ୍ରେଜେଣ୍ଟେଟିଭ ଦେମୁ। ପିପୁଲ୍ସ ରିପ୍ରେଜେଣ୍ଟେଟିଭ କମ ଦେମୁ ମିନ୍ସ ପାର୍ଲିଆମେଣ୍ଟାରୀ କନଷ୍ଟିଟ୍ୟୁଏନ୍ସି ଯେନ୍ଟା ଅଛେ, ସେ parliamentary constituency, union government representation, ତାକର ଦବଦବା କମିଯିବା। କମିଯିବା ଯେତେବେଲେ ଶୁନା ହେଲା, ଆନ୍ଧ୍ରପ୍ରଦେଶ, କର୍ଣ୍ଣାଟକା, ତେଲେଙ୍ଗାନା ଯେନ୍ ମାନେ ବି କାମ କରିଥିଲେ ପପୁଲେସନ କଣ୍ଟ୍ରୋଲ ଲାଗି, ସେମାନେ ୟୁନିୟନ ଗଭର୍ଣ୍ଣମେଣ୍ଟ କେ କହିଲେ ଯେ ତମର ପ୍ରିନ୍ସିପଲ ଏକା ଏନ୍ତା ଥିଲା, हम दो हमारे दो, ଯିଏ ଇମ୍ପ୍ଲିମେଣ୍ଟ ନାଇଁ କରି ପାରଲା ତାକେ ପ୍ରାଇଜ ଦଉଛ ଯେ ତମର ନମ୍ବର ଅଫ MPs, MLA ଆମେ ବଢେଇ ଦେମୁ ବୋଲି, ଆଉ ଯିଏ କଣ୍ଟ୍ରୋଲ କରି ପାରଲା ତାକେ କାଏଁଥିର୍ ଲାଗି ତମେ ପନିଶମେଣ୍ଟ ଦଉଛ, ତାକର ନମ୍ବର ଅଫ MP, MLA କମି ଯାଉଛି। ତ ସେଥିରେ ଡେମୋଗ୍ରାଫି ମିନ୍ସ ପପୁଲେସନ ର କାଉଣ୍ଟ, ପପୁଲେସନ ର ଷ୍ଟ୍ରକ୍ଚର କେ ଡେମୋଗ୍ରାଫି ବୋଲି କୁହାହେସି। ରିପ୍ରେଜେଣ୍ଟେସନ ବେଲେ ହଉଛେ ପିପଲ ଯାହାକେ ରିପ୍ରେଜେଣ୍ଟ କରସନ୍, and the north south divide। ଆମେ ଇହାଦେ ଡିଭାଇଡ ଲାଇନ ଟେ ବନାଲା, ଏଟା ନର୍ଥ ଇଣ୍ଡିଆ, ଏଟା ସାଉଥ ଇଣ୍ଡିଆ ହେ, ଆଉ ପପୁଲେସନ ଇନ ବହୁତ ଅଧିକା ଅଛେ, ପପୁଲେସନ ଇନ କଣ୍ଟ୍ରୋଲ ହେଇଛେ। ଇ ବାବଦରେ ଯେନ୍ ବହି ଲେଖିଛନ୍, ସେ ବହିଟା ଲେଖିଛନ୍ ରବି କେ ମିଶ୍ରା। ରବି କେ ମିଶ୍ରା, option A is the right answer। ରବି କେ ମିଶ୍ରା, ସେ ଲେଖିଛନ୍ ଇ ବୁକ୍। ଆଉ ଇ ବୁକ୍ ରେ ଏକ୍ଜାକ୍ଟଲି ଯେନ୍ ରିଡ୍ର କରାହେବା ଏବେ ଡିଲିମିଟେସନ କମିଶନ ବସିକରି, ସେ ଡିଲିମିଟେସନ କମିଶନ ପପୁଲେସନ କେ ଯଦି ଗୁଟେ ଫ୍ୟାକ୍ଟର ନାଇଁ ଧରା ହୁଏ ବୋଇଲେ କାହାକେ ଫ୍ୟାକ୍ଟର ଧରା ହେବା, ଏ ବାବଦରେ ଡିସ୍କସନ କରାହେଇଛେ। ଠିକ୍ ହେ, ତ ଏତିକି ଆଜିର ଲାଗି 10ଟା କ୍ୱେଶ୍ଚନ। ପୁଣି ଥରେ ଦେଖା ହେବା 19 ତାରିଖର ଭିଡିଓରେ। ଆଉ 19 ତାରିଖ ଭିଡିଓରେ ଆମେ ଫିର ଥରେ 10ଟା କ୍ୱେଶ୍ଚନ କରେଣ୍ଟ ଆଫେୟାର ରୁ ଧରି କରି ଆଏମା। ଯେନ୍ତା କି ସଭେ ଜାନିଛୁ କରେଣ୍ଟ ଆଫେୟାର ର ଇମ୍ପୋର୍ଟାନ୍ସ କାଣା ଏ, ଆଉ ଏବେ ତ ଏକ୍ଜାମ ମାନେ ଚାଲିଛେ, SSC CGL। Current affair ବହୁତ ବହୁତ ଅଧିକା ୱେଟେଜ ଇହାଦେ କରେଣ୍ଟ ଆଫେୟାର ର କରିଦେଇଛେ। ଆଉ ଅଲ୍ the very best ଯାହାକେ ବି ଏକ୍ଜାମ ଅଛେ, ଆଉ ଯାହାର ଆଗକେ ଏକ୍ଜାମ ଆଉଛେ, ସେ ତାକୁ ରିକ୍ୱେଷ୍ଟ ହେ କି ରିଗରସଲି ଏକ୍ଜାମ ର ଲାଗି କରେଣ୍ଟ ଆଫେୟାର ର ପ୍ରିପାରେସନ ଡେଲି ରଟା ଡେଲି ୱିଦାଉଟ ମିସ୍ କରି କରି ରଖିଦେଇଥିବ। ଠିକ୍ ହେ, ଧନ୍ୟବାଦ।